በስመ አብ ወወልድ ወመንፈስ ቅዱስ አሐዱ አምላክ። ገድለ አቡነ አቢብ ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ወሶበ ኮነ ሎቱ ለዝንቱ ሕፃን ብሉዐ ቡሩከ 5 ዓመተ እንዘ ይሑር ምስለ እለ ይትኰነኑ ይርዕዮሙ ወየሐውር ኀበ ምኵናን ከመ ይርአዮሙ ለእለ ይኰንኑ ውስተ ኵነኔ። ወሶበ ርእዮሙ እንዘ ይትኰነኑ ጸርሐ በዐቢይ ቃል ወይቤ አነ ገብሩ ለእግዚአብሔር ተፈነውኩ ኀቤክሙ ውስተ መካን ከመ እንሣእ እምሕዝብክሙ ምህርካ ለንጉሥየ ኢየሱስ ክርስቶስ። ወይእዜኒ እንከ ምንተ ትብሉ አፍጥኑ ኵነኔትየ በከመ ፈቀድክሙ። ወዘንተ ሶበ ይቤ ዝንቱ ሕፃን ብሉዐ ቡሩክ ተምዐ ንጉሥ ዐቢየ መዓተ ፈድፋደ ወቈጸረ ገጾ ወሐሶ ርእሶ ወይቤ ወልደ መኑ ዝ? ወይቤልዎ ወልደ ክርስቲያናዊ መኰንነ ሀገር ውእቱ። ወይቤ አምጽእዎ ኀቤየ። ወሶበ ርእየ ንጉሥ ሥነ ላህዩ ወራእዩ ወብርሃኑ ዘህልው ላዕሌሁ ለዝንቱ ሕፃን ብሉዐ ቡሩክ ወሐመቆ ንጉሥ ወይቤ ኅድግዎ ይሑር ኀበ ፈቀደ። ወሐራ ሰገራትሰ ሶበ ርእይዎ ከመ አጥብዐ ለዝንቱ ሕፃን ብሉዐ ቡሩክ ለመዊት አንከሩ ጥቀ ወአምኑ ብዙኃን እምሰብአ ሀገረ ሮሜ ከሓድያን ወሞቱ በአሐቲ ዕለት በዐውደ ንጉሥ 1740 ו-320 እምአንስት ወባዕዳን ብዙኃን እለ አምኑ በሰሚዐ ዜናሁ ወሞቱ በሰሚዕ ወወሀቡ ነፍሳቲሆሙ ለእግዚአብሔር። ወቦሂ እለ ጐዩ እምሀገር ውስተ ሀገር እስመ መልእክቱ ለንጉሥ በጽሐት ውስተ ኵሉ ምድር ወውስተ ኵሉ ዓለም ከመ ለጣዖት ይስግዱ። ወቦ እለ አፍቅሮ ወርቅ ወብሩር ተለዉ ከንቶ ወረሰይዎ ለኃላፊ ከመ ዘይነብር ለዝሉፉ። ወአቡሁሰ ኄር አብርሃም ወእሙ ሐሪክ ኄር ሶበ ሰምዑ ወልዶሙ ዝንቱ ሕፃን ብሉዐ ቡሩክ ከመ ተቀሐወ ወተባአሰ ምስለ ንጉሥ ወአውፅኡ ኵሎ ንዋየ ወርቅ ወብሩር ወአልባሰ ወአልህምተ ወአባግዐ ወአእዱገ አፍራሰ ወአብቅለ ወኵሎ ጥሪተ ዘአጥረዩ በመዋዕለ ዘመኖሙ ወወሀቡ ምጽዋተ ለነዳያን ወለአብያተ ክርስቲያናት ወአግዐዙ አግብርተ ወአእማተ ወብዙኃ ወርቅ ወብሩር ወአልቦሙ ንዋይ ወምንትኒ ውስተ እደዊሆሙ ዘእንበለ ለሥንቆሙ በፍኖት። ወነሥእዎ ለወልዶሙሂ ዝንቱ ሕፃን ብሉዐ ቡሩክ ምስሌሆሙ ወበጽሑ ውስተ ሀገር እንተ ትሰመይ ማጤራ ዘርኅቅት እምሀገረ ሮሜ መጠነ ሰሙን መዋዕል። ወሶበ በጽሑ ውስተ ይእቲ ሀገር ርእዩ በህየኒ ዐመፃ ዘይትገበር ተከዙ ጥቀ ወለሐዉ ዐቢየ ላሐ ወስእኑ ኀበ የሐውሩ እስመ መልአት ዐመፃ በኵሉ። እምነ ትእዛዙ ለንጉሥ መክስሚያኖስ ምምዕላይ። ወባሕቱ እግዚአብሔር ወሀቦሙ ሞገሰ ለአብርሃም ወለብእሲቱ ሐሪክ በኵሉ ሕዝብ እለ ርእይዎሙ ወፈድፋደሰ እንበይነ ዝንቱ ሕፃን ብሉዐ ቡሩክ ወልዶሙ እስመ ጸጋ እግዚአብሔር ኀደረት ላዕሌሁ። ወሶበ ይሬእይዎ ኵሎሙ ሕዝብ ለዝንቱ ሕፃን ብሉዐ ቡሩክ ያውዒ አልባቢሆሙ ከመ እሳት። ወአቡሁሰ ኄር አብርሃም ወእሙ ሐሪክ ኄር ለዝንቱ ሕፃን ብሉዐ ቡሩክ ፈለሱ እምህየ ውስተ ጽንፈ ባሕር ወረከቡ ሐመረ በዘይፈቅዱ። ወሐመርሰ ተሐውር ርሑቀ ብሔረ እምተርሴስ ዘመንገለ ሱር ለገጸ ግብጽ ወዐርጉ አግብርተ እግዚአብሔር ውስተ ይእቲ ሐመር ወበዓለ ሐመርኒ ኢኀሠሠ ንዋየ እምኔሆሙ ወኢዐስበ እስመ ኢየሱስ ክርስቶስ ተመሰለ በአምሳለ ሊቀ ሐመር በከመ ተመሰሎ በውእቱ መዋዕል ለቅዱስ እንድርያስ ሐዋርያ። ወይቤሎ አብርሃም ኄር ሰላም ለከ ወአውሥአ እግዚእነ ወመድኃኒነ ወአምላክነ ኢየሱስ ክርስቶስ በተመስሎቱ ሊቀ ሐመር ወይቤሎ ሰላም ለክሙ ወሰላመ ዚአየ የሀሉ ምስሌክሙ። ወነበሩ ውስተ ሐመር እንዘ ይትናገሩ ስብሐተ እግዚአብሔር። ወይቤሎ እግዚእነ ወመድኃኒነ ወአምላክነ ኢየሱስ ክርስቶስ እምአይቴ አንትሙ ኦ አኀው እሬኢ በድኅሬክሙ ዐቢየ ጸጋ ላዕለ ውሉድክሙ። ወይቤልዎ አግብርተ እግዚአብሔር ንሕነ ዘእምሀገረ ሮሜ ወእመሰ ቅሩብ እንተ አንተ ተአምር ግዕዞ ለንጉሥ ዘነግሠ ላዕሌሃ ዘከመ ክሕዶ ለእግዚእነ ኢየሱስ ክርስቶስ ንጉሠ ስብሐት። ወአሜሃ ተመጠወ እግዚእነ ወመድኃኒነ ወአምላክነ ኢየሱስ ክርስቶስ ዘተመሰሎሙ በአምሳለ ሊቀ ሐመር ለዝንቱ ሕፃን ብሉዐ ቡሩክ እምእደዊሆሙ ወባረኮ ወይቤሎ ጸጋ እግዚአብሔር ምስሌከ ኦ ወልድየ ወኩን በቍዔ ለብዙኃን አሕዛብ። ወሎሙኒ ይቤሎሙ ኢትፍርህዎ አኀውየ ኢይረክበክሙ እዴሁ ለውእቱ ከሓዲ ዘእንበለ ለወልድክሙ ወውእቱኒ ያድኅን እምእዴሁ ወኢይመውእ በእዴሁ። ወእመኒ ሞተ ዘአምነ ቦቱ በኃይለ አምላኩ ያነሥኦ። ባሕቱ ጸጋ እግዚአብሔር የሀሉ ምስሌክሙ እስመ ዘይትናገረክሙ ውእቱ ይከውነክሙ መርሐ ወያበጽሐክሙ ውስተ ሠናያት ኀበ ፈቀድክሙ። ወዘንተ እንዘ ይብሎሙ አብጽሖሙ በቅጽበት ውስተ ንእስቲ ደሴት እንተ ስማ ቃቃሪ ኀበ ሰበከ ቀዲሙ ቅዱስ ጴጥሮስ ርእሰ ሐዋርያት። ወህየ ይቤሎሙ ርእዩ ጸጋ እግዚአብሔር እስመ ዘሀሎ ምስሌክሙ ውእቱ አምላክክሙ። ወዘንተ ብሂሎ ተሰወረ እምኔሆሙ ወውእቶሙኒ ኢያእመርዎ ከመ እግዚእነ ወመድኃኒነ ወአምላክነ ኢየሱስ ክርስቶስ ዘተመሰሎሙ በአምሳለ ሊቀ ሐመር ውእቱ አእኰትዎ ወሰገዱ ሎቱ ወይቤሉ ዘእመዝሙረ ዳዊት አሌዕለከ ንጉሥየ ወአምላኪየ በአሐዱ ቃል እስከ ተፍጻሜቱ። ወበዊኦሙ ውስተ ሀገር ተራከብዎሙ ሰብአ ይእቲ ሀገር ወተአምኅዎሙ ወአእመርዎሙ ከመ እምርሑቅ ብሔር ነገዱ ወይቤልዎሙ እምአይቴ አንትሙ ወእምአይ ሀገር ወፃእክሙ እስመ ንሬኢ ንግደተክሙ ከመ እምርሑቅ ብሔር አንትሙ። ወይቤልዎሙ እወ ንሕነ እምሀገረ ሮሜ ወመጻእነ ከመ ንግበር ውስተ ዛቲ ሀገር። ወውእቶሙ ሰብአ ዛቲ ሀገር ወአፍጠኑ ተቀብሎቶሙ ወአብእዎሙ ውስተ መካኖሙ ወአሠነዩ ሎሙ ማኅደረ ወጐንደዩ በህየ እስከ 3 ዓመት። ወሶበ ኮነ ለዝንቱ ሕፃን ብሉዐ ብሩር 9 ዓመተ ለጸቢሐ 10 ዓመት ሳሙን ወርኅ እምዕብራውያን ተንሥኡ ይሑሩ ክልኤሆሙ ኄር አብርሃም ወብእሲቱ ሐሪክ ኄርት። ወሶበ በጽሑ ለመዊእ ጸውዖሙ ለሊቃናተ ሀገር ወለካህናት ክርስቲያናት ወይቤልዎሙ አማኅፀናክሙ ዘንተ ወልድነ አሐደ እስመ ንሕነ ነሐውር ከመ ንትመየጥ ኀበ ሖሩ አዳም ወደቂቁ። ይእዜኒ ካዕበ አማኅፀናክሙ ከዓዲ ወልድነ ዘኀቤክሙ ሀሎ ከመ ትኩንዎ አበ ወእመ ወከመ ትደምርዎ ምስለ ውሉድክሙ። እስመ አሐዱ ለነ ወአልቦ ዘኀደግነ ሎቱ እምአግብርት ወእምንዋመ ዝ ዓለም እስመ ኮነ ነዳይነ በእንተ ክርስቶስ ወኀደግናሁ ውስተ እደ እግዚአብሔር ባሕቲቱ። ወይእዜኒ ሰላም ለክሙ ለዓለም። ወዘንተ ብሂሎሙ ቡሩካን ጻድቃን ኄር አቡሁ አብርሃም ወእሙ ኄርት ሐሪክ ፈራህያነ እግዚአብሔር ተአምኅዎ ወሐቀፍዎ ወሰዐምዎ ለዝንቱ ሕፃን ብሉዐ ቡሩክ ወልዶሙ ወይቤልዎ ኀደግናከ ውስተ እዴሁ ለእግዚአብሔር ዕቁኬ ወለቡ ትእዛዘ እግዚአብሔር ተሐውር ቦቱ ፍኖተ እስከ ያረትዕ ወከመ ያቁም እግዚአብሔር ቃሎ ዘነበበ ላዕሌከ እስመ ኀረየከ እግዚአብሔር ሎቱ ለርስቱ። ጸሎቱ ወበረከቱ ለብፁዕ ጻድቅ አቡነ አቢብ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም።